ହେଲେ ମୋର ସାଉ ଶାନ୍ତ ଭାବେ ବଇଛି ସାଉ ଶାନ୍ତ ସେ ଟିକେ ତାକୁ କରିବାକୁ ପଡିବ ନିହାତି ନାଇଁ ନ କଲେ ଆଉ ଆମ ମାଆରେ ତ ରହିବନି ନାଇଁ ହେ ମୋର ସାଉ ଶାନ୍ତ ଭାବେ ହେଇଯାଉ ହେ ଗୋଛାଇ ତର ପୁଅ ପୁଷ୍ପପୁର ବଡ଼ ଦଇ ତମକି ଦ୍ୱାର ହଉଛ हेले मोर साउ सात मान को सिना करि देली मा सात हेले मोर मा सात माने केते होइछथि से बेसी दियति से ताको मन टिके खराब हेबेनी ताहा करे भी ताको मान को टिके करबा पड़बा नै मोर मा शांतानी बोले हे यो हे को छाया तर पुओ हे चार खरो जो कपड़ा हारी हे तुमकी द्वार हो जो ग्रामेश्वरी पूजा लक्ष्मी पूजा कमिटी ग्रामेश्वरी पूजा कमिटी लक्ष्मी मां सभापति कहबी शुण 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 जो भाई माने मद्यपान करी गंडगोल करिवे सभापति को ऑर्डर अनुसार कौन करेंगे ए ताकू कठोरे ठुकाई गिरे ए ठुकारे ठुकाई देबो हे छोड़ो हेते गुरा काम सरी वाला हेले रास्ता टिके अपरिष्कार अछि हां ताकू टिके झाड़ू काम करिया पड़ियो एरा गुरा टिके बिठा करजी लाल टिके सफा करिया पड़ियो केमिति छोड़ो वो जो जानि जे नै सिकिर दे से कहनियो हां टिके मते दियो ए दिग दाग दिरी दाग दाग डोबू ताकू
কিরা কইবি হ্যাঁ সুবিধানি হতে জুড়ে জুড়ে কিরা জুড়ে কোন না তুই গতি মরণ না কে কাহা কুনু হতি সাইলি মারি গতি কিলে বলো খাতি বাজার হতে সাথে কিয়া দা কিলো মতে সাথে सरकार जो आईनी करी थी আইনে आओ সরকার आओ নবীন সরকার যা করছিল बोलो करी थी এ সব মুক্তি আইলা রে पूरा बर्बाद हला যা করছিল क्या कोई भी सरकार कोले आईलो कोले मुही दगोली ये बुआ को गुड्डी ये दो हिट्टा রাজু के रे এ রাজু के बे এটা দেখা দাও রে দেখা দাও রে সরো তোমরা মন সবই দিন পারো এটা কোঠ মার দলা তুই পড়ে গই বসে না এই জি পাখরে কি এ পাখরে ए कटोला स्कूल है तो नहीं ও স্কুল তো রাজু के पता ना जोहार जोहार साहब জোয়ার জোয়ার আরে ঠিক আমরা পকে দেইছো কেউ টিকে পকাই দেজি টিকে ঠিক আজি লক্ষ্মী পূজা না তো হ্যাঁ হেদিনা টিকে পকাই দেજો ঠিক পকেইছো জনা পড়ুছি তো বেশ ওসার হলা ও আজ্ঞা এই শোনো हां তুই তো আসিছো এটি আজ্ঞা দাদা তো কইলো আমি শুনলু हां তুই টিকে আমরা মারিছো যাহা বহুত উপদেশ দিলু ভালো কথা আজ্ঞা যে এটি লক্ষ্মী পূজা হଉଛି हां ঈশ্বর পারতো বিজে করবে করবে ও গিরা যে করবে যে রাস্তাটা ଟିକେ অপরিষ্কার আছে আমি আর কাম করুন করুন না যে শোনো আমি আর কাম করবে এরা যো আজ্ঞা তুই সিনা করুন হ্যাঁ তো সেবা বাড়ি কে করবে তাহলে কি করবা মু তো কাম ছাড়ি দেলি আর করুনি কোন পাই চাললো না কাম মিলিটারি চাকরি করলে আহরি করে সাহরি কাম করবি কি যে ভরি তোকে চাকরি করলা এই করনা বস হ্যাঁ এই তো কাম করবি রে হ্যাঁ ওরা বড় বাবু বড় বাবু তুমি এনে না বড় বাবু বড় বাবু আচ্ছা আচ্ছা আল্লাহ তুমি বসে বড় কত বড় বাবু হইছে আচ্ছা এটা তো আগে মুখ্য কাজ আগে মুখ্য কাম না হ্যাঁ এই শোনো হ্যাঁ তুই সিনা করে পারো না তুই চাকরি বাকরি করবো
তো ঘর লোক নাহাନ୍ତି ମୋ ଘର ଲୋକ କେହି ନାହାନ୍ତି ତାହେଲେ ତ ପୂର୍ବପୁରୁଷରୁ ସମସ୍ତେ ତ କରି ଆସୁଛନ୍ତି କରିବା ତ ମୁଇଁ ତ କରିବିନି ଆଉ ହଁ ମୁଇଁ କରିବିନି ଆରେ ଶୁଣ ହଁ ତୁ ବାହାଘର ଫାଗର ହେଲୁ ମୁଇଁ ବାହା ହେଇଛି ନାହିଁ ମୋର ବି ମନେ ପଡୁନି ସେଟା ବି ତାର ମନେ ନାହିଁ ନାଇଁ ମାନେ ଚାକିରି କଲେ ବୋଲି ଘର ଦଣ୍ଡାବଳି ସବୁ ଛାଡି ଦେଇଛୁ ସବୁ ଛାଡି ତ ବାହା ହେଇଛି ନାହିଁ ମୋର ବି ମନେ ପଡୁନି ହୋ ଯେ ତୋ ସଡ଼କୁ ପଚାରେ ତୋ ସଡ଼କୁ ପଚାରେ ମୋ ଭାଇ କି ପତାଲେ ହେଇତା କି ସାରା ଜାଗ କିଏ ତ ଭାଇ ପଚାରେ ହଁ ଭାଇଜି ଆସିବ କହୁଛି ଭାଇଜି ଆଉ ବାହାଘର ହେଇଛୁ ହଁ ଏ ପଳାନ କେତେ ସାରା ହେଇଛି ଗୋଟେ ଡଙ୍ଗରି ହଁ ଗୋଟେ ଡଙ୍ଗରି ଏ ତୁଡେ କହିଲା ମୋ ପୁଅ ଭାଇ ଇଏ କଥା ରେ ହଁ ତୁଡେ ଆଉ ଜୁଡେ ଆଜ୍ଞା ଡେଙ୍ଗେଇଟେ ଭାଙ୍ଗି ଯେ ଶୁଣ ହଁ ତାହେଲେ ତାକୁ ଡାକେ ପତାଲେ ଡାକିବ ଆଉ ଡାକେ ମିଶିମିଶାଇ କରିଦିଅ ଆଉ ହଉ ଠିକ ଅଛି के सालिया लक्ष्मी पूजा का सुई सुआ पली को रुआ खाई रियो तू तो बड़ा डाकू सुनी आज्ञा ए गां जाकर लोग आए बारे गां देखो लोग अब गां जाकर हम तो गां देखो पाई दी अरे भी गां जाकर तू हां गां जाकर तू ना गां जाकर इते ये तो मुझे हां अरे हरियाणा में कोन बिजनेस कर जाई छे हां नहीं की ठीक है ना आदर की रखो कल ना से टाका पड़ो हां नहीं की अपना कल टाका तालो बड़ो तुम ये डाकू सुनी सिपना आई बेनी सिपना आगे की रखो आगे तालो पड़ो नहीं रखो पूरा
ସେଟା ନା କିଛି ଜଣା ପଡୁନି ଆଉ କେମିତି ଥଣ୍ଡା କଣ ମାରୁଛି ଏ ତମକେ ଯାଉଛେ ଗରିଲ ଚଗଡ଼ ଗାଡ଼ି ଲକ୍ଷ୍ମୀ ପୂଜାକୁ ଡାକିଥିଲ କ୍ଷୀରି ଖାଇ ଦେଇଥିଲି ଗହରେ ଗହରେ ଯାଇକି ଘର କିଆରେ ରହିছিল ଝିଅ କିଏ ଡାକୁଛି ଚାଇ ଯାଉ ଦେଖିକିରି ଟିକେ ଆଇବା
କାରଣ 6 ମାସରେ ସରିବ ତ ଟିକେ ପାଟି ବାରି ପାରୁନାହାନ୍ତି କାମ କରୁନି ଏଟା କରିବନି ବି କାମ ହେଲା ମୋହିତର ପ୍ରାଣେ ସ୍ୱର ମୋହିତର ପ୍ରାଣେ ସାଢେ 6 ମାସ ନା ଖାଲି ପଡିକି ତ ଦେହ କେମିତି ହେଇଯାଉଛି ଆଉ ମୋହିତର ପ୍ରାଣେ ସ୍ୱର ମୋହିତର ପ୍ରାଣେ ସ୍ୱର जभी आओ के है दिनो मैं भी जहाँ ट्रेन में बैठा था खेल में अब है चेला धारा लागू चाहे बादरा है चेला धारा लागू चाहे बादरा नहीं छड़ा दो खड़े
ଯଦି ଠିକ ରହିଲା ଏଟା ନହଲି ପିଗିରି ତାଳେ ହେଇକିରି କହିଦେଲା ନା କିନାରେ କିଏ ହେଲେ ଭିଡ଼ ନ ମାନୁନି ମୁକ୍ତାଲି ଅଛୁନି ସେ ଭାବୁଛି ବୋଧେ ପିଗିରି ଛାଡ଼ିକିରି ଘରକୁ ହାତ ଖୋଲିକିରି ପଳେଇ ଆଇବ ମନରୁ ଯା ଟାଟି କଳା ଡଙ୍ଗିକିରି ତତଲା ପାଣି ଫିଙ୍ଗି
କହିଲ ये का सड़क पचारी पची गाड़ी कहिला ନା ନେବି ଏ ମତେ ଲାଗୁଛି ବାହାଘର ହେଇକିରି ତା ସଡ଼କୁ ବି ଧରିକିରି ଯାଇଥିଲା ବୋଧେ କିଲୋ ତା ସରୁ ସବୁ ଅଧା ମତେ ଯେହେତୁ ଜାଣିପାରୁନୁ କି ହଁ କି ଚୌକି ରାତି କାରଣ ତା ବେଗ ପେଟ ସବୁ ଦିନ ତା ସଡ଼ୁ ବୋଧେ ଘଡ଼ିଆ ପରେ ଘଡ଼ିଆ ପାଣି ନେଇଯାଉଥିଲା कोई महा कोई महा मत आखी ठर मारी देला मंगलिया हरी पिला
ଜାଣିନି କପି କରିବାରେ ବା ଯୋଉ ପଟାରେ ବି କପି କରିଦବ ଆସେ କରିବ ପାସ୍ କରିବ ହେଲେ ଶୁଣୁ ହ୍ୟାଲୋ ଯାଇ ଯାଉ ଦେଖିବା ଯଦି ନିଜ ଅଣ୍ଡା ହେଇଥିବ ତ ଘରକୁ ଧରିକିରି ଆଇବି କିଲୋ ନଜ ଅଣ୍ଡା ହେଲେ ଭାଇ ତା ଦୋକାନ ଘରକୁ ଆଇଟା ସେମିତି କିନ୍ତୁ ଜାଣିବ କି ଡାକୁଛି ମୁଁ ବି ଜାଣିପାରୁନି ଏ ପ୍ରଧାନ ଯୋଉ ଆଣି ଦେଇଥିଲା ବିଲାତି କୁକୁର ହ୍ୟାଲୋ ଗୋଟେ ଘରେ ରଖିଛି ହେଇଥିପାଇଁ ଆଇନଥିବ ଆଉ କିଲୋ ତୁ ହାଉ ହାଉ କି ନାନି ହଁ ଗଡୁକିଆ ପଳେଇଥିବ ଡରେ ଜଣା ପଡୁଛି ଆଉ सोनू हेलो मसा साते ना साते ने म भाउजा केते बजिती
ଆମେ ଛୋଟ ଘର ବାହୁ ହେଲେ ବି ଆମର ମାନ ସମ୍ମାନ ନାହିଁ ଅଛି ଏ ଶହେ ଆମର ଠିକ ସେ ଜାଣିଥିବେ ଶୁଣୁ ଚାହିଁ ଯାଉ ଟିକେ ମାନ୍ୟ ଘର ହବା ଯେତେବେଳେ ଆଇଲେ ମୋ ସାତାଣିଆ ମାନେ କାଳିଆ ବୁଲେ ଦଉଛି ନହେଲେ କିନ୍ତୁ ତ ସମସ୍ତେ କଟ କିଣିକି ଦଉଛି ଶୁଣୁ ଚାହିଁ ଯାଉ ମୁଣ୍ଡିଆଡେ ମାରିବା हरियाणी तमके ढोनाई टपा टपा करूची ग सावे रखलो मुंडरा घणी जागी ठोटी जो है गाला मूल्य ना इला तते सपने लो हावी सपने मैं सोने नहीं सपनला खिचिगिरी खाइले भी नहले तोड़ता ए साबी आगो तो कते कलु हां सावरी आगो दियोती जानजु नहीं काका साबी ठीक कथा ए हमन को सेवा सेवा दियो हां सेवा सेवा दियो क्या को देबे कालम कर जाउची ए मा सातानिए ए चार खमर गो छातर बहु तंकी नाइगिरी थियारु थियारु करूची गो
ঠুটি যেতে জানি পাবি রাগ করে বলি তা যো বাস ঠাঙ্গি দেখলে ঝ মতে ডর নাগুছি ওটা তো খালি কিনে লাগি যাবি না জানি শাশুড়া বুড়া জানি কি করতি পাটি মশা করতি পাটি যাবি বসে খায় যাই না কিছু পাটি কিরা কহিবে মা শ্বশুরের কথা